40 ਹੈ, ਬਾਹਰ ਕਿੱਥੇ ਲੱਗੀ? ਅੱਜ ਲੱਗੀ ਹੈ।